ଯାଉ ନା? କାଲି ଯିବୁ ନା, ଆଜି ତ ରାତି ହେଇଗଲା ବେ। ଶୋଇଥିବୁ ବେ। ହଁ। ମୋର୍ ଜାଟ ନା ଆଜିକାଲି ଦାରୁ ପାନ ବଡ଼ ବଦ। ପାନି ଭିଜଲା ସେ ଗାଁକେ। ବଡ଼େ ବଦ ଗାଁଡ଼େ ଆଜିକାଲି ଦାରୁ ପାନ। କୋନା କୋନା ଆନଲେ କେନ୍ତା ଲେ ଘରେ ଗୋଟି ପାନି ଆଇ ପଡ଼ଲା କି। ଭୁକ୍ ମିଶା ଲାଗଛେ, ଭାତ ବୁତା କିନ୍ ଖାଇ ଦବୁ ଇତା। ହଁ, ସତେ ଆଜି ବସନ ଜନ୍ଦ୍ରା ପଡ଼ା ଖାଇକି ଯିବୁ ରା, କୋନ୍ ବାଟ ଗଲା ତେ ବା? ଯିଦା ଇତା ବସନ ଲଗେ। ସତେ ଆଜି ଗଣେଶ ଜନ୍ଦ୍ରା ଖାଇକି ଯିବୁ ରା, ଯିଦା ଇତା ଗଣେଶ। ଏଇଠି ତ ଗଣେଶ, ଯିଦା ଇତା। କେନ୍ତା ବୋଲିବେ? କୋନ୍ ତାନ ଯିବୁ? ଜନ୍ଦ୍ରା ପଡ଼ା ଖାଇକି। କୋନଠି ଯିବୁ ଏବେ? ଯୋ କି ନୁକୁ ହେଲା ତାନ ଯିବୁ ବେ। ଯଦୁ, ଏ ଯଦୁ। ଜନ୍ଦ୍ରା ପଡ଼ା ଖାଇକି ଯିବୁ କାଏ? ଓ, ଯିବୁ। ଏ ତ ବାଟ ନି ଚୁନ୍ ବୋନାଇ ତେରେ ଲି କାଏ। ଯୋ ତେ ବାକ ବସନ ଫୋନ ଆଇଲା ଗାଛେ। ହଁ, ପାନି ଆନ୍ଦାର ଆର୍ ମୁଲେ ଆନଛେ ନେ। ପାନି ତ ନାଇଁ ମାରେ କାଇଁ ନି ଆଜି ଯୋ। ହଁ, ହଁ, ଏ ତ ବାଟ ନି ହେଲେ ସୁଙ୍ଗାଇ ଦେବି ତ। ସୁଙ୍ଗା ତେବା। ମୁଇଁ ଏଇ ଦାରୁ ଆକା ଦୁଆର ଭିତରେ ଡଙ୍ଗରି ତାନ ବର୍ଷା ମାସ ଲାଗେ। କହି ଆନଲି ମୁଇଁ ଦର୍ଶକ ପରା। ହଁ। ପାଣି ପିଜଲା ତ କାଣ୍ଡେ ବଡ଼ ହୋ। ଆଜିକାଲି ତ ବର୍ଷା ମାସ ଏନ୍ତି ଚିଆଇବେ ନା। ଭାତ ବୁତା ମିଶା ନାଇଁ ଖାଏ, ଜନ୍ଦ୍ରା ଖାଇବୁ ବୋଲତେ। ଜବର ଦିନ ବେଲା ନାଇଁ ଖାଇଲେ ଜନ୍ଦ୍ରା। ଦାରୁ ଦୂର ଆସି କେନ୍ତା ଲହ ପୁନେ। ପତଲା କଥା ଧରେ। ଜନ୍ଦ୍ରା ପଡ଼ା ଲଗେ। ଆଇଲା ତ ଭିତର ଲାଟା କରୁତେ, ଯିବେ। ହଁ। ମାନେ ଆର୍ ସାଲା ଆର୍ ଜନ୍ଦ୍ରା ତରକେ ଯିବା ତେ, ସାଙ୍ଗେ ଦେବି ତା। ୟାରେ ପାଖେ ରିତିକା ତୋର ବି ନାଇଁ ମନଟା କାଇଁକି ବୁଝେ ନାଇଁ ରେ ସତେ। ବାବା, କୋନ ଅଛିସ୍? ତମର ଜନ୍ଦ୍ରା ପଡ଼ିଛି, ତରକେ ଗଲା ଅଛେ ଚପରିଆ। ଆଇବି ତା ସଡ଼ା ମନକେ ମାଟ ଏକା ଦରକାର। ଏମନକେ ମାଟ ହେଲେ ଏକା ସୁଧର ଭାଇ, ଆଇବି ତା ବେଟାରା। କଣ ଲାଗିଲା? ପୋଡ଼ା, ବନ୍ଦ ହେଇ ପୋଡ଼ା ବେ। ଇଲଗେ ପୋଡ଼ା ବେ, ମସ୍ତ ଆସେ। ଦେ ଦାରୁ, ଦାରୁ, ଏ ଚକ୍ରି ନା, କତ ଦେଖେ ଆସ କର, ଦିଲଗେ ପଡଲା, ବେଲୁ। ଆଲେ, ଆଲେ, ଯାଇ ଦୋ, ଯାଇ ଦୋ। ଦାରୁ, ବଢ଼ିଆ ଆସେ ଦାରୁ, ଆଜିକାଲି ବଢ଼ିଆ ଆସେ। ବଢ଼ିଆ ଆସେ। ଦୁଇଟା ପୁରା ଖାଇବି କରଲା। ଭାତ ନାଇଁ ଖାଇଲା। ହଁ, ଭାତ ନାଇଁ ଖାଇଲା। ଧରଲା। ଜନ୍ଦ୍ରା କାଜେ କୋନେ ଯିବା ବେ? ଯଦୁ, ଯା ନା ଯଦୁ, ଆନକେ ଯା। ଯା ନା ଯଦୁ। ହଁ, ମୁଇଁ ଯିବି ନା। ହଁ, ଯା। ଜଇ ବା। ଯେନ୍ତା ଯେ ବିରେ ଅଲବା ସେ ଲାଟା ବୁଟା ଯେନ୍ତା କି ବିଲକୁଲ ନାଇଁ ଚାଲା ବୁଲା ହେଲା ପୁରା ଯିବା। ହଁ। ମୁକୁନ୍ଦ ଆଇଲା। ମୁକୁନ୍ଦ ଆଇଲେ ମରାଇ ଦେସି ପଟାପଟ, ଯା। ହଁ, ହଁ। ଇ ଲଗେ ଜାନବା, ଭିତର କିନ ବୋଲେ ତା। ବାତ ତ ନାଇଁ କାଏଲା, ତିନ୍ ତିନ୍ଟା ଜନ୍ଦ୍ରା ହେଲେ ମାନେ ଅଲପ ଅଲପ ପେଟ୍ ପୁରସି, ଏତ୍କି ସିଲାକା ନେବେ। ଗଣେଶ ମିନାର ଦୁଇଟା ଆନଲେ ତ କେତ୍ଟା ଆନଲିସ୍ ବଲବା। ନାଇଁ ଆସେ, ନାଇଁ ଆସେ, ନାଇଁ ଆସେ। ପଟାପଟ। ପଟାପଟ। ଜୟ ସଙ୍ଗେ ଲିଭ୍ ଜୟ କୋନେ। ନା, ମୁକୁନ୍ଦା ହେଲେ ନା ଏ, ମିଟିଂ ବସାଇବା। ଲାଟା ଆନୁଛୁ। ଜିତୋ ବି ତା ପଟାପଟ। ଓହୋ, ତା ଖାଇଦେଲେ ନା ଅଛି। ଏସୁ ମନ୍ ବୁଡୁ ବାଛି ପାନ୍ଦାଇ ପର୍ ଲାଗ୍ସି। ସଡ଼ା ଚୋର୍ ମନ୍ ଦକବି ରହ ତ, ଯିବି ତା। ଚୋର୍ ମନ୍କେ କେନ୍ତି କରି ପୁନ୍ ଜାଡ଼ା ଧରାଇବାର୍ ଚି ଆଛେ। ନାଇଁ, ମୁଇଁ ଗୁନିଆ ଲଗ୍ ଯିବି ତା ନି ଆଜି। ଯେନ୍ତି କରି ପୁନ୍ ଜାଡ଼ା ଧର ଏକା ମନ୍କେ। ଜୁହାର ଗୁରୁ ମାପୁରୁ। ହଟ୍, କାଇ କସନ୍ ହଇଲି? ବାବା, ଆମର୍ ଜନ୍ଦ୍ରାକେ ସରାଇ ଦେବେ ବେ। ଯେନ୍ତି, ଏ ଚୋର୍ ମନ୍କେ ଯେନ୍ତି କରି ପନେ ଜାଡ଼ା ଧରାନି। ସଡ଼ା ମନ୍କେ ନାଇଁ ଏତେ ନହେଲେ। ହେଲେ ତ ଚୋ ଜନ୍ଦ୍ରା କେନେ କେତେ ଟନ୍ କାଇ ବିତି ନେଲାଇ ନା? ପାଖାପାଖି ଇ ମାସ୍ ଭିତରେ ପାଖାପାଖି 10 କୁଇଣ୍ଟାଲ ପୁରା ପଲେଇଲା ବେ। ଆଚ୍ଛା, ଆଚ୍ଛା, ହଁ, ହଁ। ହଁ, ଓଇ ମନ୍କେ ମୁଇଁ ଜାଡ଼ା ବାତି ଦକାଇ ଦେଉ ହେଁ? ହଁ, ଗୁରୁ। ହଁ, ମୁଇଁ ସକାଲ ପାଉ ପାଉ ତ ଦକାଇବି। ହଁ। ତେବେ ସିନା ମୋକେ ପୁନି ବିଶ୍ୱାସ ଲାଗୁ ହେ। ହଏ। ହଁ, ହାଲେ, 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 ହାଲେ। ତୋର ନାଁ କାଁ ଭାଇ? ଗୁରୁ। ହଁ, ତୋର ନାଁ? ନାଁ? ମୋର୍ ନାଁ ମୁକୁନ୍ଦ। ହଁ, ହଁ। ଆଚ୍ଛା। ସର୍ବଭଦ୍ରଂ ସାଧୁଂ ସୁଗୁରୁ ଆଜ୍ଞା। ଜୟ ଦେବୀ ସର୍ବଭଦ୍ରଂ ସାଧୁ ଆଜ୍ଞା। ଯାହା ତାକେ ଆଜି ମା ଜାଡ଼ା ଧରାଇବି, ଜନ୍ଦ୍ରା କାଇଲା ତାକେ ନା ଛାଡ଼ବି। ତାକରେ ଫେଣ୍ଡରା ଉଣ୍ଡେ ଡୋକରି, ହାଲ ଜୁଇ ଯାଅ ତ। ଆଶୀର୍ବାଦ। ହେଲେ ଦର ଗୁରୁ ଯେନ୍ତି କରି। ହଁ, ହଁ, ହଁ। ମକେ ତ ଆର୍ ଦିନେ ଖାଇବି ସେ ଡାକବି। ହଁ। ହାଲ ଯାଅ, ହଁ? ହଁ, ମୁଇଁ ହେଲେ ଗଲି ଆଜ୍ଞା ଗୁରୁ। ହଁ, ଶରଣମ୍ ସେ ଆଜି ମା ଆଶୀର୍ବାଦ ଦେ ଗୋ ମା ଗୋ। ଭୟଙ୍କର ପେଟ୍ ଦୁଖାଛେ, ଦିନର ଜନ୍ଦ୍ରା ଖାଇଲାଟା। କେନ୍ତା ବନେଇଲା ଛେ ହେଲେ? ଆୟ, ଅଲପ ଦାଡ଼ା ଦାଡ଼ା ପର୍ ଲାଗୁଛେ, ବଟ୍ ପେଟ୍ ମରୁଛେ ଆରେ। ବସ୍ ଦେବାର ନା ଫଟାଫଟ। ଆୟ। ଦାଡ଼ା ପନ୍ ପେଟ୍ ମଡ଼ା ଦାଡ଼ା ନା, ନା ଏ। ଦାଡ଼ା ପନ୍। ଜନ୍ଦ୍ରା ଖାଇଲା, ଜାଡ଼ା ଧରଲା। ତମକୁ ଧରଲା ଅଛି କେନ୍ତାର ନା? ମୋକେ ଏବେ ମୁଇଁ ଜାଡ଼ା ଦିଗରୁ ଆସୁଛେ ଏବେ। ମୋକେ କଣ ତ ଧରିଦେଲା ଅଛି ନା? ମୁଇଁ ଗୋଟେ ଶିରା ଗୋଟେ ଦକଲିଛେ ନା। ହେଲେ କାଇ ଲଗ ରେ ଉଆଇ। ଫୋନ୍ ଲଗେ। ଆଇଲୋ ବେ, ଯିବୁ କି? ପଚାରି ଦେଖବୁ। ଜି ଦିନ ଜନ୍ଦ୍ରା କାଇଲା ଟା ନା। ଯତେ କୋନ୍ ବାଟେ ତ? ଆଇ ଲଗେ ନ ଯୋ। ଜାଡ଼ା ମାରନ୍ ସାର୍, ତାର ପୁରା ଗଲି ନା ସଞ୍ଜ ବେଲା। ନାଚି ଚାଟଲା ବେ ଜାଡ଼ା। ତମ୍ ଗେଲେ ପୁନେ ସୀତା, ମୋକେ ତ ନା। ଦିଶାରୀ ମାପୁର କୋନ ବଡ଼ ଲାପଟପ୍ ତାନେ ଆସେ। ବଡ଼ ଉପରେ। ଦେ ନାଇଁ ଲଗେ ଆଏ। ଜୁହାର, ଦିଶାରୀ ମାପୁର। ପ୍ରଭୁ ଭଗବାନ, କାଇ କାଜେ ତକ ରସେ ହସବା। ମାପୁର କେନ୍ତା ଲେଲା ତ ପଏଙ୍କା ପେଟ ଦୁଖା ଜାଡ଼ା ଧରଲା। ଓ, ହାତ ମନ ଲୋକ ଚିନ୍ତା କା ଦିଶାରୀ ମାପୁର। ହାତ ଲୋକ ଚିନ୍ତା କା। ମା ଦୁର୍ଗା, ମା ଭଗବାନ, ମା ସୀତା, ପ୍ରଭୁ, ମା ଯୁଦ୍ଧ ଦେବୀ, ପ୍ରଭୁ ଦେଖ। ଯା ଦେଖ ଆଜି ବାତି ବନାର କେ ଜାଡ଼ା କେ ଓମ କେ ଆଇ କି ରୋଗୀ ପିଆ କେ ପ୍ରଭୁ ଦେଖ। ଦେଖ, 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 ଦେଖ। ହାଲେ ଆନ୍ ଦେଖ ବାବୁ, କୋନ୍ ଗାଁ ଭାଇ? ଏ ଦିନ ଡୁମାଗୁଡ଼ା ବାଟରା। ଯା, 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 ଯା। ନାଇଁ, ମୁଇଁ ଦେବୀକେ ଡାକୁ ଆଇତେ। ହଁ, ହଁ। ଜାନ କି ନାଇଁ? ଆଲେ ବସା, ଆଲେ ବସି। ନାମ କାଇଁ କସନ କସନ ନାମ ଆଏ ନା? ମୋର୍ ନାମ ଯଦୁ ଭାଇ ମା। ହଁ, ଆରେ ତୋର ନାମ ଭାଇ। ଅର ସାଙ୍ଗାନି କର ତ। ମୋର୍ ନାମ ଗଣେଶ ଆଏ ମା। ହଁ। ତାର ନାମ, ତୋର ନାମ କାଇଁ ନା? ମୋର୍ ନାମ ବସନ୍ତ ମାପୁର। ହଁ, ହଁ, ହଁ। ବାବୁରା, ହେ ଦେ, ହରି ସେ, ସେବନ, ହାର ମିଜି। ଚା, ଯା, ତ ଗାଜ। ଓ, ଓ। ହେ। ଆଲେ। ହଁ। ନା, ଭାଇ ମନେ। ହଁ, ମା। କେନ୍ତା ହେଲା, ସାଙ୍ଗେ ଦେଖମା। ହାଇ, ଆଲେ ପାଞ୍ଚ ଲୋକ ମରା ନେ। ହଁ। ଏଇ, ହଁ। ଗଲାସ। ହଁ। ଗୋଟେ ଜାଗା ନେ। ହଁ। ଗୋଟେ ମକା ବାଡ଼ି ଗୋଟେ ରେ ନା? ହଁ। ନେ? ହଁ। ମକା ବାଡ଼ି ଆନ୍ ଯାଇକରି ଗୋଟେ ଲୋକର ମକା ଖାଇଲାସ କି ନାଇଁ? ହଁ, ମହାପୁରୁ, ହଁ, ଯାଇ ରେ ଲୋକ। ହଁ। ଆଚ୍ଛା, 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 ଆଚ୍ଛା। ଏଇ ଦିନ ନୁ କାହାକେ ପେଟ ମଡ଼ା, କାହାକେ ଜାଡ଼ା ପରା ଏସି ଅଛି କି ନାଇଁ? ହଁ, ହଁ, ଓଇ ଦିନ ନୁ ତ ଏଛେ। ହେଟା କା ତ ବୋଲବି ଛେ। ଏଇ ମାନେ ପନେ ତୁମର ଗାଁ ରେ କସନ୍? ଏ ଆମର୍ ଗାଁ ପାଲେ ଅଛି ମାନେ। ଓହୋ। ସେ କିନ୍ ବନାନା ଅଛି ଓଲୋ? ହଁ। ତାକେ କିନି ଓଲୋ କୁକୁଡ଼ା ଟିଆ ଓଟ ଲାଗସି ମାତର। ହଁ, ପୁରା ଲାଗଲେ ଲାଗୁ। ଆର୍ ଗୋଟେ ନଡ଼ିଆ ଲାଗୁ ଆଇ। ହଁ, 50 ଟଙ୍କା ପଇସା ଲାଗୁ ଆଇ। ହଁ, ମା, ପୁରା ଲାଗଲେ ଲାଗୁ ବେ। ଆଜି ତାନୁ ତମକେ ପେଟ ମରା ଜାଡ଼ା କେବେ ନା ହୁଏ। ହଁ। ମୁଇଁ ବନାଇ ଦେବି ଅଛି। ହଁ, ମା, ପୁରା। ଇଟା ଦେବୀ ତାନର ମାଟି ଦେବୀ ଅଛି। ହଁ। ଅଲଗ୍ ଅଲଗ୍ ଟିକା ମାନେ ଦିଆସ୍। ହଁ। ଆଜ ମହାକାଳୀ ମା ଦୁର୍ଗା, ଆଜ ମା ପ୍ରଭୁ ମହା ସୂର୍ଯ୍ୟ ଦେବୀ ପ୍ରଭୁ ମହା, ଆଜ ଗଣେଶ କେ, ଆଜ ମହାପ୍ରଭୁ ଭଗବାନ ବସନ୍ତ କେ, ଆଜ ମା ଯଦୁ କେ, ଆଜ ପ୍ରଭୁ ତାକର ଜାଡ଼ା କେ, ବାତି କେ, ହୋମ କେ, ପିତ କେ, ଆଜି ରୋଗ କେ ତୁଇ ଆଜ ଦୂର କି, ଆଜ ମହା ତୁଇ କୋନା ତା କୋନା କେ ଦେଶକାର ଜୋନ୍ଦ୍ରା କାଇଲେ ଏତେ ଚାକି ଆଖଲେ ଏଠି ଯାਓ। ଆଲ ଯା, ଯା, ଯା। ଫୁ! ଆଲ ଦରା ଇ ଦୋକାନ। ହଁ, ମା। ଫୁ! ଫୁ! ହଁ, ହାଲେ କାଇ ଦିନେ କରବାସ୍, ଗୋଟୁ ପୁନି କେ ନର ଅମାସିଆ ଦିନେ ଆଏବାସ୍। ହଁ, ମା। ହେଁ? ହଁ, ମା। ତେବେ ମୁଇଁ ଠିକ୍ କରୁ ହେ। ହଁ, ମା। ହଁ। ଦେଖ ରେ, ଡେଙ୍ଗି, ଆଲ ଜି ଦେଖ, ତାକର ସାଙ୍ଗେ ଜାଡ଼ା ବାତି ବନ୍ଦ କରିଦେସ୍। ଆଲ ଯା ନା? ଏତ୍କି ଆକେ ମୁଇଁ ଯାଉ ଏବେ। ହଁ, ମା। ତାର ଟିକା ମାରଲା ବାଇନ ଅଲପ ଟିକ ଲାଗୁଛେ ମକେ। ଓକେ, ଜନା। ଟିକା ମାରଲା, ଟିକ ଲାଗଲା ନା? ବଢ଼ିଆ ଅଛି, ବଢ଼ିଆ ଅଛି। ଲାଟା ଅଛେ। ଦେଉଛୁ ବେ, ଯେତ୍କି ଦେଉ ବେ, କଇଲାଟା ପନ୍ତ ଦେଖେ ଲାଗେ ବେ। ନାଇଁ ନା, ଜନ୍ଦ୍ରା ଆର୍ ଦିନେ ମୁଇଁ ନାଇଁ ଖାଏ ନା। ନାଇଁ ନା। ନାଇଁ ନା, ମୁଇଁ ପନ୍ ଚିହ୍ନେ ଛାଡ଼ି ଦେବି ସିନା। ଛାଡ଼ି ଦେବି ନା, ମୁଇଁ ନାଇଁ ଆସେ। ଘେନି କରି ଖାଇବି ସିନା, ଇ ଚୋରି ଧନ୍ଦା ବାବୁ ନାଇଁ ଖାଏ। ନାଇଁ କରେ ମୁଇଁ।